ເອົາລະ ກັບສະບາຍດີເພື່ອນໆທຸກຄົນເດີ ຕອນນີ້ກໍຢູ່ກັບຊ່ອງລັງລ້ານລາເດີເພື່ອນໆ. ມື້ນີ້ກໍຈະພາເພື່ອນໆມາທ່ຽວ ຈະພາເພື່ອນໆໄປທ່ຽວຕາດນ້ຳກັດຍໍລະປາເນາະເພື່ອນ ຢູ່ເມືອງໄຊ ແຂວງອຸດົມໄຊ. ດຽວກ່ອນຈະໄປຕາດນ້ຳກັດຍໍລະປານີ້ ດຽວຂ້ອຍຈະເຊັກອຸປະກອນເພື່ອນໆນີ້ ຕຽມກະປອກກະເປົາເດີນທາງ ມັດເຄື່ອງຕິດກົ້ນລົດຢ່າງດີເນາະເພື່ອນໆ. ເຊັກລົດ ເຊັກອຸປະກອນໜ້ອຍໜຶ່ງກ່ອນນະເພື່ອນໆ. ໂອເຄນະເພື່ອນໆ ຕອນນີ້ກໍເຊັກອຸປະກອນລຽບຮ້ອຍແລ້ວຄັບ ດຽວກໍຈະພາເພື່ອນໆອອກເດີນທາງກັນຕໍ່ເລີຍຄັບເພື່ອນໆ. Let's go. ຕອນນີ້ກໍກຳລັງຂີ່ລົດໄປນະຄັບເພື່ອນໆ. ການເດີນທາງເທື່ອນີ້ຈະເປັນການເດີນທາງຄົນດຽວເນາະ ການເດີນທາງໄປທ່ຽວ ເດີນທາງຄົນດຽວ. ດຽວຈະພາເພື່ອນໆເນາະ ມາທ່ຽວຊົມລະຫວ່າງການເດີນທາງວ່າຈະມີຫຍັງແດ່. ລະຫວ່າງການເດີນທາງໄປຕາດນ້ຳກັດຍໍລະປານີ້ ຂ້ອຍກໍຈະມາທ່ຽວຊົມເນາະ ແວ່ຊົມທຳມະຊາດ ພູຜາປ່າໄມ້ ມາເບິ່ງຕົ້ນໄມ້ໃຫຍ່ເພື່ອນໆ ມາເບິ່ງຕົ້ນໄມ້ໃຫຍ່ແຄມທາງ. ມາອີກຈຸດໜຶ່ງກໍມາເຫັນໂຕມ້າເພື່ອນໆ ບໍ່ເຫັນດົນແລ້ວ ບໍ່ເຫັນມາຫຼາຍປີແລ້ວໂຕມ້ານີ້. ມາແວ່ຊົມ ມາເບິ່ງໂຕມ້ານຳກັນ ເພາະວ່າບໍ່ໄດ້ເຫັນມາຫຼາຍປີແລ້ວໂຕມ້າ. ຄິດວ່າຈະສູນພັນ ຄິດວ່າຈະສູນພັນແລ້ວ ກໍຍັງມີຢູ່ເນາະມ້ານີ້. ລະຫວ່າງທາງກໍຈະມີການແວະຊົມທຳມະຊາດ ແວະຊົມເບິ່ງໂຕມ້າເພື່ອນໆ ບໍ່ມີຫຍັງຫຼາຍເນາະ. ໂອເຄນະຄັບເພື່ອນໆ ໃນທີ່ສຸດກໍມາເຖິງທີ່ທາງເຂົ້າຕາດນ້ຳກັດຍໍລະປາລະຄັບເພື່ອນໆ. ຕອນນີ້ກໍມາຮອດທີ່ໜ້າທາງເຂົ້າຕາດນ້ຳກັດຍໍລະປາແລ້ວເພື່ອນໆ. ດຽວກ່ອນຈະໄປເຂົ້າໄປນີ້ ດຽວຈະເຂົ້າໄປຕາດນ້ຳກັດຍໍລະປາ ຂ້ອຍກໍຈະມາແອັກທ່າຖ່າຍຮູບກ່ອນເນາະເພື່ອນໆ. ນີ້ ມື້ນີ້ບົນປ້າຍໂຄສະນານ້ຳກັດຍໍລະປາ. ເອົາຈັກຮູບກ່ອນເພື່ອນໆ ມາຍ່າງທ່ຽວຊົມບັນຍາກາດຢູ່ໜ້າທາງເຂົ້າຕາດນ້ຳກັດຍໍລະປາກ່ອນ ວ່າຈະມີຫຍັງແດ່ເນາະເພື່ອນ. ແວະຖ່າຍຮູບກ່ອນ. ໂອ້ ອັນນີ້ຈະເປັນໂຕມ້າທີ່ວ່າຂ້ອຍໄປແວະເບິ່ງເມື່ອກີ້ເນາະ. ນີ້ຄວາມໂຫດຂອງເຂົາເຈົ້ານະ ໄປຂີ່ລົດໄລ່ຕ້ອນເອົາໂຕມ້າກັບມາເລີຍເພື່ອນໆ. ສຸດຍອດເພື່ອນໆ ແຜນການໄອເດຍນີ້ບໍ່ແມ່ນຂອງທຳມະດາເນາະ ບໍ່ແມ່ນຂອງຂີ້ເປັດຂີ້ໄກ່ກັນເດ້. ເອົາລົດໄປຕ້ອນໄລ່ເອົາໂຕມ້າກັບຄືນມາເລີຍ. ໂອເຄນຳເພື່ອນນີ້ ດຽວກ່ອນຈະເຂົ້າໄປນີ້ ເອົາຈັກຮູບກ່ອນ ຕາດນ້ຳກັດຍໍລະປາ. ໂອເຄເພື່ອນໆ ຫຼັງຈາກທີ່ວ່າທ່ຽວຊົມບັນຍາກາດແຖວນອກແລ້ວກໍຖ່າຍຮູບລຽບຮ້ອຍ ດຽວຈະພາເພື່ອນໆເຂົ້າໄປທ່ຽວຊົມບັນຍາກາດພາຍໃນກັນເລີຍເພື່ອນໆ. Let's go ໄປ. ຕອນນີ້ກໍໄດ້ຂີ່ລົດເຂົ້າມາທີ່ເຂດນ້ຳກັດຍໍລະປາແລ້ວນະເພື່ອນໆ. ສ່ວນດ້ານໜ້າເຫັນເປັນເຮືອນເປັນຕູບຫັ້ນນະ ກໍຈະເປັນບ້ານຊົນເຜົ່າກຶມມຸເພື່ອນໆ. ອັນນັ້ນຈະເປັນບ້ານຊົນເຜົ່າກຶມມຸນະ ນີ້ນະ. ອັນນີ້ເຂົາເຈົ້າເຮັດນານະເພື່ອນ. ໂອ້ ວິວທຳມະຊາດງາມຫຼາຍເພື່ອນໆ. ໂອເຄເນາະ ຕາມເຄີຍເພື່ອນໆ ແວະຖ່າຍຮູບກ່ອນ. ໂອ້ ສຸດຍອດເພື່ອນໆ ນີ້ ມາຖ່າຍຮູບ ມາຊົມວິວແຖວນີ້ງາມຫຼາຍເພື່ອນໆ. ບ່ອນຕາດນ້ຳກັດຍໍລະປານີ້ຈະມີວິວງາມໆຫຼາຍບ່ອນ ເພື່ອທີ່ໃຫ້ເຮົາມາແວະຖ່າຍຮູບຊົມວິວນັ້ນເພື່ອນ. ບັນຍາກາດວິວທຳມະຊາດຖືວ່າສວຍງາມຫຼາຍເພື່ອນໆ ຄຸ້ມຄ່າກັບການເດີນທາງ. ນີ້ ວິວທຳມະຊາດກໍຈະສວຍງາມຄືທີ່ເພື່ອນໆໄດ້ເຫັນ ງາມຫຼາຍເພື່ອນໆ ຂຽວສົດງົດງາມ. ດຽວຂ້ອຍກໍຈະແວະຖ່າຍຮູບແອັກທ່າກ່ອນເນາະເພື່ອນໆ ຖ່າຍຮູບຊົມວິວແຖວນອກນີ້ກ່ອນ ກ່ອນຈະເຂົ້າໄປທີ່ຕາດນ້ຳກັດຍໍລະປາ ກ່ອນທີ່ຈະເຂົ້າໄປບ່ອນທ່ອງທ່ຽວຫັ້ນນະ. ແອັກທ່າກ່ອນເນາະເພື່ອນໆ. ມາຄົນດຽວກໍຈະປະມານນີ້ເນາະ ຕັ້ງກ້ອງໄວ້ແລ້ວກໍແລ່ນໄປແລ່ນມາ. ນີ້ກໍຈະເປັນນ້ຳຢູ່ບົນແຄມທາງເນາະເພື່ອນ. ໂອ້ ນ້ຳນີ້ໃສດີກະໄດ້ ມີປາບັກຫຼາຍໆເພື່ອນໆ ມີປານ້ອຍປາໃຫຍ່ຢູ່ແຄມນ້ຳນີ້ນະ ຢູ່ແຄມທາງນີ້ນະ. ໂອເຄນະເພື່ອນໆ ຕອນນີ້ກໍຂີ່ລົດລຸຍນ້ຳ ສຸດຍອດ. ເອົາ ໃນທີ່ສຸດກໍມາຮອດທີ່ເດີ່ນຈອດລົດທີ່ຕາດນ້ຳກັດຍໍລະປາແລ້ວເພື່ອນໆ. ບ່ອນນີ້ກໍຈະເປັນບ່ອນທີ່ວ່າໄວ້ສຳລັບຈອດລົດເນາະເພື່ອນເນາະ ຈອດລົດຈັກລົດໃຫຍ່ ພາສາລາວຈະເອີ້ນວ່າລົດຈັກ ສ່ວນພາສາໄທຈະເອີ້ນວ່າ ສົງໄສຈະເອີ້ນວ່າມໍເຕີໄຊເນາະ. ນີ້ກໍຈະເປັນເດີ່ນຈອດລົດ ມາແວະຊົມບັນຍາກາດແຖວເດີ່ນນີ້ກ່ອນບາດນີ້ນະ ແລ້ວກໍຄ່ອຍໆເຂົ້າໄປຊົມບັນຍາກາດພາຍໃນເພື່ອນ. ນີ້ກໍຈະເປັນຫໍທີ່ວ່າເຂົາເຈົ້າຂາຍເຄື່ອງຫັດຖະກຳ ເຄື່ອງແບບໃດວະເນາະ ຂ້ອຍກໍບໍ່ຊ່າງວ່າເດ້ ເຄື່ອງແບບບູຮານແບບນັ້ນນະ ເຄື່ອງກ່ຽວກັບວັດທະນະທຳຫັ້ນນະ. ບ່ອນນີ້ກໍຈະເປັນບ່ອນທີ່ວ່າເຂົາເຈົ້າມານັ່ງຊົມວິວ ກິນເຄື່ອງດື່ມເຢັນໆເນາະ ຊົມວິວທຳມະຊາດ. ບັນຍາກາດແຖວນີ້ຖືວ່າເຢັນຫຼາຍຕອນນີ້ນະ ເພາະວ່າມັນຈະມີຕົ້ນໄມ້ໃຫຍ່ຫຼາຍຕົ້ນເນາະເພື່ອນໆ. ນີ້ເນາະ ອັນນັ້ນກໍຈະເປັນຫໍທີ່ວ່າເຂົາເຈົ້າຂາຍເຄື່ອງ ກ່ຽວກັບເຄື່ອງວັດທະນະທຳຫັ້ນນະ ເຄື່ອງຫັດຖະກຳ. ບັນຍາກາດແຖວນີ້ນີ້ວິວງາມ ສຸດຍອດເພື່ອນໆ ຄຸ້ມຄ່າກັບການເດີນທາງ. ໂອເຄເພື່ອນ ແລ້ວກໍໄດ້ຊື້ປີ້ລາຍການທ່ຽວຫຼິ້ນມາແລ້ວເພື່ອນ. ນີ້ກໍສຳລັບຄລິບນີ້ ດຽວກໍຈະພາເພື່ອນໆເນາະ ມາທ່ຽວຊົມວິວທຳມະຊາດຢູ່ຕາດນ້ຳກັດ ຍົວລະປາເນາະ. ມາເບິ່ງນຳກັນວ່າຂ້ອຍຈະໄປທ່ຽວເບິ່ງມີຫຍັງແດ່ ວ່າຂ້ອຍຈະພາເພື່ອນໆໄປທ່ຽວມີຫຍັງແດ່ເນາະເພື່ອນໆ. ດຽວຈະພາເພື່ອນໆມາເບິ່ງເນາະ ອັນນີ້ຈະເປັນກ້ອນຫີນແຂງເພື່ອນໆ ເຂົາເຈົ້າເອົາກ້ອນຫີນແຂງ ແລ້ວກໍມາໃສ່ປູນໃຫ້ມັນຕິດກັນ ໂຄງໃສ່ກັນແບບນີ້ເພື່ອນໆ ນີ້ເນາະ. ນີ້ ເອົາປູນມາໃສ່ໃຫ້ມັນຕິດກັນ ໂຄງມາໃສ່ກັນແບບນີ້ ໃຫ້ມັນສວຍງາມ ໄວ້ສຳລັບນັກທ່ອງທ່ຽວເນາະ ທີ່ວ່າມາແລ້ວກໍມາຖ່າຍຮູບ ເກັບພາບເປັນທີ່ລະລຶກເນາະເພື່ອນໆ. ນີ້ສວຍງາມຫຼາຍເພື່ອນໆ ບໍ່ຕ້ອງຢ້ານເນາະວ່າມັນຈະຫັກ ມັນຈະຕົກມາໃສ່ຫົວນະ ເພາະວ່າເຂົາເຈົ້າໃສ່ປູນຕິດແໜ້ນໜາຢ່າງດີເພື່ອນໆ ຮັບປະກັນເລີຍເພື່ອນໆ. ດຽວຈະມານັ່ງພັກຜ່ອນກິນນ້ຳກັນເດີເພື່ອນໆ ມານັ່ງພັກຜ່ອນກິນນ້ຳປັ່ນແຕງໂມນະຄັບເພື່ອນໆ ເພາະເດີນທາງມາໄດ້ໄກເນາະ. ດຽວຈະມານັ່ງພັກຜ່ອນກິນນ້ຳປັ່ນແຕງໂມ ກິນນ້ຳເຢັນໆໃຫ້ຊື່ນໃຈກ່ອນນະເພື່ອນໆ. ຢ່າລືມເດີເພື່ອນໆ ເພື່ອນໆໄດ້ເບິ່ງຮອດນີ້ກໍຢ່າລືມຝາກກົດໄລເພື່ອເປັນກຳລັງໃຈ ແລ້ວກໍຢ່າລືມເນາະ ເພື່ອນໆທີ່ເຂົ້າມາເບິ່ງໃໝ່ກໍຢ່າລືມກົດຕິດຕາມ ແລ້ວກົດປຸ່ມສັ່ນກະດິ່ງ ເພື່ອທີ່ຈະໄດ້ຮັບການແຈ້ງເຕືອນຄລິບໃໝ່ໆຕໍ່ໄປຂອງຂ້ອຍຕໍ່ໄປເດີເພື່ອນໆ. ດຽວຈະພາເພື່ອນໆເອົາມານັ່ງກິນນ້ຳປັ່ນເຢັນໆກ່ອນ. ເບິ່ງຄວາມຂີ້ດື້ຂອງຂ້ອຍນະເພື່ອນ ໄປຂີ່ຕົວມ້າກິນນ້ຳປັ່ນເຢັນໆ ນັ່ງພັກຜ່ອນກັນນະເພື່ອນ ກິນເຄື່ອງດື່ມເຢັນໆຊື່ນໃຈແລ້ວ ດຽວກໍຈະພາເພື່ອນໆໄປທ່ຽວຊົມນ້ຳກັດຍົວລະປາກັນເລີຍເພື່ອນໆ. ໂອເຄນະເພື່ອນໆ ຫຼັງຈາກທີ່ວ່ານັ່ງພັກຜ່ອນກິນນ້ຳເຢັນໆຊື່ນໃຈແລ້ວ ກໍຈະພາເພື່ອນໆມາທ່ຽວຊົມເຂດຕາດນ້ຳກັດຍົວລະປານີ້ວ່າ ບັນຍາກາດວ່າວິວມັນຈະງາມສ່ຳໃດ. ອັນນີ້ຈະເປັນບ່ອນທີ່ວ່າຜະຈົນໄພເດັກນ້ອຍເພື່ອນໆ. ອັນນີ້ກໍຈະເປັນສະໄລເດີນະຄັບເພື່ອນໆ. ອັນນີ້ກໍຈະເປັນສະໄລເດີສຳລັບເດັກເນາະ ຂີ່ສະໄລລົງສະລອຍນ້ຳເພື່ອນໆ. ດຽວຈະພາເພື່ອນໆຍ່າງມາທາງເດີນເນາະ. ນີ້ຈະເປັນທາງເດີນ ທາງເດີນຍ່າງເລາະຊົມວິວ. ໂອ້ ມື້ນີ້ກໍຮູ້ສຶກວ່າມີຄົນມາທ່ຽວຫຼິ້ນຫຼາຍໃນຊ່ວງນີ້ນະ. ອັນນີ້ກໍຈະເປັນສະລອຍນ້ຳເພື່ອນໆ ແຕ່ວ່າຟາກນີ້ຈະເປັນຂອງຜູ້ໃຫຍ່ເນາະ. ອັນນີ້ຈະເປັນນ້ຳເລິກ ສ່ວນບ່ອນເມື່ອກີ້ນີ້ຈະເປັນຂອງເດັກນ້ອຍ ແຕ່ວ່າບ່ອນນີ້ເປັນຂອງຜູ້ໃຫຍ່. ນີ້ສະວ່າຍນ້ຳນະຄັບເພື່ອນໆ. ອັນນີ້ຈະເປັນສະລອຍນ້ຳ. ອັນນີ້ກໍຈະເປັນສະໄລເດີ ສະໄລເດີສຳລັບຂອງຜູ້ໃຫຍ່ເນາະ. ອັນນີ້ສະໄລລົງມາແລ້ວກໍຕູມລົງສະວ່າຍນ້ຳນີ້. ສຸດຍອດເພື່ອນໆ ວິວງາມຫຼາຍເພື່ອນໆ ສຸດຍອດເນາະ. ຖ້າວ່າເພື່ອນໆຄິດຈະມາຫຼິ້ນຕາດນ້ຳກັດຍົວລະປານີ້ ຖືວ່າຄຸ້ມຄ່າຫຼາຍເພື່ອນໆ ສຳລັບການເດີນທາງມາທ່ຽວຫຼິ້ນນະ. ມາບັດນີ້ກໍຈະພາເພື່ອນໆມາຍ່າງຫຼິ້ນ. ອັນນີ້ຈະເປັນທາງເດີນເນາະ ທາງເດີນທີ່ວ່າຍ່າງທ່ຽວຊົມວິວ ຊົມປ່າເຂດຕາດນ້ຳກັດຍົວລະປາ. ສ່ວນບ່ອນນີ້ກໍຈະເປັນບ່ອນທີ່ວ່າຕາໜ່າງເນາະ ວ່າຜູ້ໃດໃຈກ້າກໍຈະໄປນັ່ງຢູ່ບ່ອນຕາໜ່າງຫັ້ນ ແຕ່ວ່າຂ້ອຍບໍ່ກ້າເນາະ ຢ້ານຕາໜ່າງຊິຂາດ. ລອງຂະຫຍັບໄປເບິ່ງໜ້ອຍໜຶ່ງເພື່ອນໆ ເປັນຕາຢ້ານໄວ້. ຢຽບໄມ້ໄປເນາະ ຈະບໍ່ກ້າຢຽບບ່ອນຕາໜ່າງ ຢ້ານຕາໜ່າງຊິຂາດເພື່ອນໆ. ມີແຕ່ຢຽບບ່ອນຕາມໄມ້ນີ້ໄປເອົາ ລອງແປະໆໜ້ອຍໜຶ່ງ ເປັນຕາຢ້ານເພື່ອນ ບໍ່ກ້າຢຽບ. ຖ້າວ່າມັນຂາດລົງໄປນີ້ ນີ້ເນາະ ດຽວຈະໃຫ້ເບິ່ງ ນີ້ຈະເປັນຕາໜ່າງແບບນີ້ນະ. ບໍ່ກ້າຢຽບລົງໄປເພື່ອນໆ ຂີ້ຢ້ານ. ເບິ່ງເຊືອກ ຫວາດສຽວເພື່ອນໆ. ຕົກລົງໄປນີ້ຖືວ່າບໍ່ໄດ້ອັບຄລິບລົງຊ່ອງຢູທູບເລີຍແຫຼະເພື່ອນໆ. ນີ້ເນາະ ເປັນຕາຢ້ານໄວ້ ຫວາດສຽວໜ້ອຍໜຶ່ງ. ແຕ່ວ່າເລື່ອງວິວທຳມະຊາດ ວິວນີ້ງາມເພື່ອນໆ ສຸດຍອດຄວາມງາມນີ້. ດຽວຈະພາເພື່ອນໆມາຟັງສຽງບັນຍາກາດສົດໆຢູ່ປ່າເນາະເພື່ອນ. ຕອນນີ້ຂ້ອຍເຂົ້າມາໃນປ່າຄົນດຽວເນາະເພື່ອນ. ແຖວນີ້ຈະບໍ່ມີຄົນມາເນາະ. ມີແຕ່ຂ້ອຍເຂົ້າມາຄົນດຽວ. ບັນຍາກາດວັງເວງເພື່ອນໆ ຕອນນີ້ນະ. ດຽວມາຟັງສຽງນົກຮ້ອງນຳກັນເນາະເພື່ອນໆ. ມາຟັງສຽງທຳມະຊາດ. ຕອນນີ້ມີແຕ່ຂ້ອຍເນາະ ເຂົ້າມາໃນປ່ານີ້ຄົນດຽວ. ວັງເວງເນາະເພື່ອນ ບັນຍາກາດຕອນນີ້. ເບິ່ງບົນຕູບມັນກໍ ເບິ່ງນະເພື່ອນໆ ເຫັນບໍ່? ມັນແບບເປັນແບບຕູບຮ້າງຢູ່ນະ ບໍ່ມີຄົນມາຢູ່ ບໍ່ມີຄົນມາທ່ຽວທາງໃນນີ້. ມີແຕ່ຂ້ອຍຄົນດຽວ ຂ້ອຍລອງເຂົ້າມາເບິ່ງຜູ້ດຽວເນາະ. ຄວາມຮູ້ສຶກຕອນນີ້ ບັນຍາກາດວັງເວງນະເພື່ອນໆ ເປັນຕາຢ້ານນະ. ດຽວພາເພື່ອນໆເຂົ້າໄປຕື່ມ. ຕອນນີ້ມາຄົນດຽວເນາະ. ເຫັນບໍ່ເພື່ອນ? ນັ້ນແຫຼະເພື່ອນ ດຽວຈະພາເພື່ອນໆໄປທາງນັ້ນນະ ໄປບ່ອນທີ່ບໍ່ມີຄົນໄປ ໄປຄົນດຽວກ່ອນ. ເອີຍ ເປັນຕາຢ້ານຫຼາຍເພື່ອນໆ ບັນຍາກາດວັງເວງຍັງໄງໄມ່ຮູ້. ນະ ໄປເລີຍເນາະ. ມາຟັງສຽງນົກຮ້ອງເພື່ອນໆ. ໂອ້ ຕົ້ນກ້ວຍບັກໃຫຍ່ເພື່ອນໆ ຕົ້ນກ້ວຍນີ້ ຕົ້ນກ້ວຍນີ້ທັງໃຫຍ່ທັງສູງເພື່ອນໆ ນີ້ນະ. ເບິ່ງຕົ້ນກ້ວຍເພື່ອນ ທັງໃຫຍ່ທັງສູງຕົ້ນກ້ວຍນີ້. ສົງໄສມັນຊິເປັນຕົ້ນກ້ວຍຢັກເພື່ອນໆ. ເພາະວ່າປົກກະຕິ ຕົ້ນກ້ວຍຢູ່ບ້ານຂ້ອຍມັນຈະເປັນຕົ້ນທີ່ວ່ານ້ອຍໆນະ ບໍ່ສູງຂະໜາດນີ້ນະ ເປັນຕົ້ນທີ່ວ່າຕ່ຳຫັ້ນນະ. ອັນນີ້ເປັນຕົ້ນກ້ວຍທີ່ວ່າສູງນະເພື່ອນ ແຕ່ວ່າຍັງບໍ່ເຫັນໝາກເທື່ອ ໝາກບໍ່ມີແລ້ວເພື່ອນ ແຕ່ຕົ້ນມັນສູງ. ບັນຍາກາດວັງເວງແຫຼະ ຄືແຕ່ວ່າມີຄົນຍ່າງມາ ແຕ່ວ່າບໍ່ເຫັນຄົນ. ຄວາມຮູ້ສຶກຕອນນີ້ນີ້ ເຮົາຕ້ອງຖອຍກັນແລ້ວເພື່ອນ. ເຮີ້ຍ ໄມ່ຢູ່ແລ້ວ. ຖອຍກ່ອນ ຖອຍກ່ອນເພື່ອນໆ. ບັນຍາກາດມັນເປັນຕາຢ້ານນະ ມາຄົນດຽວ. ແລ່ນກໍບໍ່ໄຫວເດີ. ວ້າວ.